ဘုဇေယောဒါပါကြီးလေဗျအင်္ဂါကျော်ကလူပြေကိုဆင်းလာတဲ့ဂျိုသားမောင်ကြီးတွန်တီတီကွတ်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 ကွ
ကောင်းရိုးတို့လက်တဲ့ဝင်းတို့လို့ဘဲတွေကိုတွားကြည့်လိုက်မင်းတို့နဲ့တခြားစီဟာယောမက်ဆာယူကအောင်ကိုပြောလို့ပြောလိုက်မယ်ကျင်းတောင်းမရရင်ကြားရင်လာစီနားထောင်တဲ့ကောင်တွေကိုခုတ်ခုတ်ခိုးမှန်းသိအောင်ပြောပြလိုက်ရုံနဲ့နားထောင်ပြီးမင်းတို့ကောင်တန်းစီပြီးတော့ကွာမျိုးကမ်းပြီအော်ဒီလမ်းမှာဆက်လျှောက်စရာလမ်းမရှိလို့ကွာဒိုးစံငတိထက်တက်လိုက်ဆော့ခေါ်ပါရိုက်လိုက်လို့အိုနာကျိုးကမ်းပြီအော
ငါပုတ်လာလဲတာခုနေပေါင်းစုံဆက်မပြတ်ထွက်ငါတပြားထက်တော့ဆိုးတယ်မင်းရဲ့ red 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 တခါခိုးတယ်ခိုးတယ်တခါခိုးတယ်ခိုးတယ်ဝါအချိန်ဝမ်းသာတာတွေ့ရရှောက်ခိုးတယ်မင်းတို့ဘောင်းတူခိုးတယ်အားလုံးမင်းတို့ဘောင်းဝိုင်းကျင်တာဒီလားတော်တော်ဒီမှာကြောင်ညာများတွေနမေရဖို့တိုက်ခိုက်တဲ့ဆော့ထားများရွှေခွေတပ်ဖို့ဟီးရိုးလိုပေါ်မလာပြစေနဲ့ဆိုကုကပီးဖလိုက်မြန်မိုးဆိုအတိပြောမိုးပြံပီးကြိုင်မှာမုံတိုင်းနေရတိုးလို့စပီးတိုက်မျိုးကိုလာထိခိုင်ဆောက်ခွန်လေးရိုးပါမီးမြိုင်အချောင်းကုတ်တဲ့ဟေးရက်ွက်တယ်လေပြောင်းပြနေပြေးအမ်ပလက်မှာသူများချင်းနေလိုက်ဆိုအမင်းကိုငါတနာလို့တထောင်ဆုတ်ခဲ့ပေးမယ်အေးချင်းယူရေးထားတဲ့ rap တွေကငါအတွက်တည်နိုးရောင်ရွတ်တဲ့ skate မင်းသိလို့ကျင်တဲ့ freestyle ဆိုငါစီမှာအခုချိန်ကြီးရောင်ချုပ်ခဲ့သေးဟာမှားနေတယ်ပညာရည်ချင်းထက်ပြုံတီးပင်တက်ပင်ကျူစာပဲငါတို့တိုင်းဝိုင်းကစင်ကဖြစ်တယ်ပေါ့ okay အဲ့လိုတွေ့ထင်ရင်မင်းလည်းဝင်လာနေတင့်နေတော့ဘာဖြစ်လို့မင်းကြမှာပေါင်းမွတ်တမ်းမွချင်းစရိုက်ဖြစ်လဲပြောဟောပန်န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 ာဆိုပြီး grandma minus man လာထားပြီးပါကပြန်လာမအောင်တော့ကညံလွားပါကွာချာချက်ကပင်လင်းနဲ့ခန္ဓာရပင်းလေးရန်လာစဆန်နာလာနဲ့ဟောင်းနဲ့ခွေတက်မှာမလားမာပြီးမှာပေါ်ဆုံးကတွန်းထွက်ပစ္စည်းကရန်ကငါတွက်ပြန်စားတာတိဖို့ပြန်ရှာတာပြင်းနေလူလားချေထိုးခံလာလားထုတ်ပြလေရွှေဦးတန်းစာသားနိုင်ရန်တဲ့လူနေထုံးခံပမာဏခေါင်းနဲ့တိုက်တဲ့မေလူကန့်ချမမလား distress နဲ့ရှေတိုးဟန်လာပြမင်းဖြေလို့ပြန်ကမရတဲ့ဆိုရင်လည်းမင်းမျိုးပြန်ကသွားမယ်မင်းဆိုမင်းနဲ့မတက်တူတူခိုင်းဖန်ကလေးပါပေါ့အောက်ကနေပေါ့3နဲ့လန်ထွေးခြင်းနဲ့မင်းတော်တော်ညံနေသေးရနော်မင်းကခွေးဖြစ်နေလို့ခွေးနေရထားပြီးလူတွေကအကြံပဲချွေးမှာပေါ့တင်မင်းရေ please remote နဲ့ချစ်လုံးစုံကိုပြန်လဲပေးပါရှော့လူပညာလောကမှာလမ်းကြောင်းမှတက်တာမရှိမင်းရဲ့မုန်းပြေဖြဲခြင်းကရမ်ကောင်းအပြက်ကချီနေတော့ရောက်ကတက်ကစီငါချီနေကတော့မင်းမင်းနဲ့တိုင်မဲ့ပြိတ္တသံမောင်းငါသမကတိချင်းနဲ့မခုံမပြောရတော့24နိုင်ငါဆန်းချောင်းကားထဲမှာရှိဟီးရိုးစ်နေဗာဖေး
Mấy cô mình sẽ cầm mấy sa đài khuê ta để hero nói thong chi lại mà trên thật thâu bộ bật đàn lô quả mày đi gà stay đàn này team lô giá quả đẹp clay sa đàn leave lô đi intro lo nè quả bế ca khe nhì đô tiệt thê dễ sa bị khô lại đẹp frazier trên nhau lưu được gà tờ rí quả đẹp nhì sổ show gì ai á lông gà show nì à mê tà mê bắt gà blow piang phê đô ain thà thê ở quên thoát lô vì đồ disrao ngô đàn này phiêu đà là ngô đàn này phiêu mê sao quả gà ê ê nà quả thật đào mà bộ nà mê châu nó thật bộ thật thâu mê sổ lê bà sát nè bà sổ bên này sổ đàn này lô sổ xin mô đà la cháu cô là biểu ra mà mong mô đắc la gồ cháu cô đã bà đẹp tao chưa bị được trông lại đà mưa thuê lông bầu tô bị được xin lượt bao lượt qua tên cháu ta để cầu lên nền nền bà nóng nóng nó ra đề ông ngồi mình cháu lông thái cháu lúc nào mà ta nè dễ đi ai chê bị lấy mà sao sốc cả thao ra tên nhà ô hết xe mà lô bù quả xa ta gà chê mi ta trên đất bầu thế nên để mến nâng ngã qua dí xù rào gồ á lông gà tên tì ra nhà mẹ mì đẹp mến bây tật để yên chí nhà lục thấp hiệu gà mến xin gà bèo ô khen yên mì dạ tên lít chất thuật bị đó huyên bèo tòa mẹ bắt sáng đi mù phép mẹ mì ra rồi mến đại đình gồ phá bị đó ra lại xù đi lại lạp dạy mà tu bà nè mẹ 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 yên phí chạy bùa mẹ tất khá rồi lạp dạy mù là mẹ mẹ bà bà sôi ta đu thua rồi cây xa gà chê nè bà xa anh lên quả Hồ lưu nè bia lê bì ba ông nghe thì lưu nè bia lê bì ba ông nghe thao sân nè Facebook caption lao nè cô tu bì nè mẹ gồ mếm sân nè bà đè mẹ xí ra phô Mình nè xí chai hoang yê tâm nè sạch chê ngà phô bê Ngà giấc mồi thật lại rap nè ngà xí ngà thô rồi tơ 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 Phi ế xua đá lưu phi ai mà sai nè lý gai mà Mẹ đi à thè dì lưu yai xô Nhẹ mẹ chù nè tăng ngà nít đua thè nè cùng bí lâu thà Xên yi lạc mẹ ở xếp hồ đô nha Mà xí sai nè xào cù thất tất lạ nè Mà bà gà thất thù gì là sao cháu không chịu Phi vì Mình xô nè